ပေါက်ရော။ အေန့ၣ် ရခိုင်သက္ကရာဇ် 1387 ခုနံၣ် နတ်တော်လဆန်းဖြစ်ရေ။ ခရစ်နံၣ် 2025 ခုနံၣ် နိုဝင်ဘာလ 29 ရက် စနေနေ့။ Arakan Present Media က မုထပိုင်းသတင်းတိကို စတင်ထုတ်လွှင့် တင်ဆက်ပီးတော့ဖို့ ဖြစ်ပါရေ။ အေန့ၣ် မုထပိုင်းသတင်းတိကို ဒေါ်ခ အကျော်စံတင်နုန့ၣ်အတူ အကျော် မယုစံရို့က တာဝန်ယူ တင်ဆက်ပီးတော့ဖို့ ဖြစ်ပါရေ။ ဟုတ်ပါရေ။ မမယုစံ၊ ဒေန့ၣ် မုထပိုင်း နားထောင်ရဖို့ သတင်းတိကဒေါ်ခ ကျောက်တော်မြို့နယ် ကုတ်ဖိုရွာကို ဖန်ဆင်း အကြမ်းဖက်စစ်ကြောင်း စစ်ကော်မရှင်က လေကြောင်းဗုံးကြဲ တိုက်ခိုက်မှုနဲ့ ပတ်သက်လို့ အာရက္ခတပ်တော်က ထုတ်ပြန်လာပါရေ။ နောက်ပြီးကေ အာရက္ခပြည်သူရို့ လေကြောင်းရန် အထူး သတိထားကြဖို့ လိုအပ်လာနီ ဆိုရေ သတင်းန့ၣ်၊ ဘင်္ဂလားဒေ့ရှ်နိုင်ငံ နတ်ချောင်းစရီမှာ ဒိုင်းနက်အမျိုးသမီး သုံးယောက်ကို စစ်သွေးကြွ ARSA တပ်ဖွဲ့ဝင်တိ အုပ်စုလိုက် လိင်ပိုင်းဆိုင်ရာ စော်ကားမှုတိ ပြုလုပ်ခရေ သတင်းတိ ဖြစ်ကေပါရေ။ မမယုစံဘက်က သတင်းတိကိုလေ့ တစ်ခေါက် ပြောပြပီးပလင်။ ဟုတ်ပါရေ။ မစံတင်နု၊ ပြေပါသတင်းတိ ဖက်ကန့ၣ် တင်း တရားမဝင် စစ်ကော်မရှင် ဂိတ်ကို ချင်းညီနောင် သိမ်းပိုက်လိုက်ပါရေ။ မောင်းလဲပင် ကျားဖြန့်ဝင်းထဲမှာ နိုင်ငံပေါင်း 20 က လူဦးရေ 300 နီးပါးကို တွေ့ရှိခရေလို့ KNU က ထုတ်ပြန်ရေ သတင်းတိ အပြောင်း အရ စိတ်ဝင်စားဖို့ ကောင်းရေ အားကစား သတင်းတိကိုလေ့ တင်ဆက်ပီးတော့ဖို့ ဟိပါရေ။ အဂု အရင်ဆုံး အနေန့ၣ် မဘၣ်ဒေါ့ ရဟိနီရေ သတင်းတိကို တစ်ခေါက်လောက် ပြောပြပီးပါပလင်။ ဟုတ်ပါရေ။ မမယုစံ၊ ဒေန့ၣ် မုထပိုင်း နားထောင်ရဖို့ သတင်းတိ အထဲက အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ ကျောက်တော်မြို့နယ် ကုတ်ဖိုရွာကို ဖန်ဆင်း အကြမ်းဖက်စစ်ကြောင်း စစ်ကော်မရှင်က လေကြောင်းတိုက်ခိုက်မှုနဲ့ ပတ်သက်လို့ အာရက္ခတပ်တော်က ထုတ်ပြန်လာပါရေ။ အာရက္ခဒေသ ကျောက်တော်မြို့နယ် အတွင်း ကုတ်ဖိုရွာကို ဖန်ဆင်း အကြမ်းဖက်စစ်ကြောင်း စစ်ကော်မရှင်က လေကြောင်းကန့ၣ် ဗုံးကြဲတိုက်ခိုက်မှုတိနဲ့ ပတ်သက်လို့ အာရက္ခတပ်တော် AA က နိုဝင်ဘာလ 28 ရက်နေ့မှာ သတင်းထုတ်ပြန်လိုက်ပါရေ။ ထုတ်ပြန်ချက်အတွင်း 2025 ခုနံၣ် နိုဝင်ဘာလ 28 ရက်နေ့ မုထ 10 နာရီ 40 မိနစ်အချိန်မှာ အာရက္ခဒေသ ကျောက်တော်မြို့ အတွင်း ကုတ်ဖိုရွာကို ဖန်ဆင်း အကြမ်းဖက်စစ်ကြောင်း စစ်ကော်မရှင်က ဂျက်ဖိုက်တာန့ၣ် လာရောက် ဗုံးကြဲတိုက်ခိုက်ခရေလို့ ဖော်ပြထားပါရေ။ ဖန်ဆင်း အကြမ်းဖက်စစ်ကြောင်း စစ်ကော်မရှင် ဗုံးကြဲတိုက်ခိုက်မှုကြောင့် ကုတ်ဖိုရွာက အပြစ်မဲ့ အရပ်သားပြည်သူ အရှင်တစ်ယောက် အပါအဝင် အမျိုးသမီး ငါး ယောက်န့ၣ် အမျိုးသား နှစ် ယောက် စုစုပေါင်း ဒေသခံ အရပ်သားပြည်သူ ခုနစ် ယောက် သေဆုံးခပြီးကေ နောက်ထပ် အပြစ်မဲ့ပြည်သူ 10 ယောက် ထိခိုက်ဒဏ်ရာ ရဟိခပနံၣ် လူနေအိမ် ငါး လုံးမှာလေ့ ထိခိုက်ပျက်စီးခရေလို့ ဆိုပါရေ။ ယင်းပိုင် ဒဏ်ရာရလာရေ လူတိ အထဲမှာ အရှင် ကျောင်းသား ကျောင်းသူ ခြောက် ယောက် ပါဝင်ပြီးကေ အများစုမှာ ဒေါ်ခ ကျောင်းသူရှင်တိ ဖြစ်တေလို့ သိရပါရေ။ အာရက္ခတပ်တော်န့ၣ် ရင်ဆိုင် တိုက်ပွဲတိ အကျအဆုံး အထိအခိုက် များစွာန့ၣ် ရင်ဆိုင်နေရရေ ဖန်ဆင်း အကြမ်းဖက်စစ်ကြောင်း စစ်ကော်မရှင် တပ်စွာ သူရဲကောင်း ကောင်စာန့ၣ် စစ်ရေးပစ်မှတ် မဟုတ်တေ အပြစ်မဲ့ အရပ်သားပြည်သူရို့ နေထိုင်ရာ ရပ်ရွာတိကို လက်နက်ကြီးတိန့ၣ် တိုက်ခိုက်နေပြီးကေ ပြည်သူရို့ကို အစုလိုက် အပြုံလိုက် သတ်ဖြတ်ပနံၣ် စစ်ရာဇဝတ်မှုတိကို ပြုံပြုံတန်တန် ဆက်တိုက် ကျူးလွန်လို့ ဟိနေကြောင်းလေ့ ထုတ်ပြန်ချက်မှာ ရေးသားပါဟိပါရေ။ အာရက္ခပြည်သူရို့ လေကြောင်းရန် အထူး သတိထားကြဖို့ လိုအပ်လာနေပါရေ။ အာရက္ခပြည်က မြို့နယ်တချို့ကို ဒီ ခု ရက်ပိုင်း အတွင်းမှာ အကြမ်းဖက် ဖန်ဆင်း စစ်ကြောင်း စစ်ကော်မရှင်က လေကြောင်း လက်နက်ကြီး ပစ်ခတ် တိုက်ခိုက်မှုတိ ဆက်တိုက် ပြုလုပ်လာနေရေ အတွက်ကြောင့် အာရက္ခပြည်သူရို့ အနေန့ၣ် စစ်ကော်မရှင် လေကြောင်း လက်နက်ကြီးရန်တိကို အထူး သတိထားကြဖို့ လိုအပ်လာနေကေလို့ တက်ကြွလှုပ်ရှားရေ လူတိက ပြောကေပါရေ။ အကြမ်းဖက် စစ်ကော်မရှင်စွာ ယခု ရက်ပိုင်း အတွင်း အာရက္ခပြည်က မြို့နယ်တချို့ကို လက်နက်ကြီးတိန့ၣ် ဆက်တိုက် ပစ်ခတ်လာနေရေပိုင် လေကြောင်း တိုက်ခိုက်မှုတိလေ့ ခပ်စိပ်စိပ် ပြုလုပ်လာနီစွာကို တွေ့ရပါရေ။ ယင်းကြောင့် တက်ကြွလှုပ်ရှားရေ လူတစ်ယောက်က ယင်းသူရို့က AA န့ၣ် မြေပြင် တိုက်ပွဲတိမှာ ရှုံးလျှင် ပြည်သူရို့ကို အငြိုးထားလီပါ လက်နက်မဲ့ ပြည်သူ ဆိုပြီးကေ ညှာဖို့ မဟုတ် အရင်ကလေ့ ညှာစွာ မဟုတ်။ ယကေ အဂုလေ့ AA က ပြည်သိမ်း တိုက်ပွဲ ဆင်နွှဲနေကေ လက်ကျန် မြို့သိမ်း တိုက်ပွဲတိမှာ အသာစီး ရနေကေ ပိုဆိုးပါရေ။ ယင်းန့ၣ် ကျွန်တော်တို့ ပြည်သူရို့ အနေန့ၣ်ကဒေါ်ခ အရင်ကထက် ယင်းသူရို့ လေကြောင်း လက်နက်ကြီးရန်ကို အထူး သတိထားဖို့ လိုပါရေ။ လုံးဝ ပို့ဆလို့ မရပါ။ အတတ်နိုင်ဆုံး လုံခြုံရေ နေရာတိမှာ နေဖို့ လိုပါရေ။ ရန်သူကဒေါ်ခ ရန်သူ အလုပ်ကို လုပ်ဖို့ စောပါယလို့ ပြောဆိုထားပါရေ။ နိုဝင်ဘာလ 28 ရက်နေ့ မုထမှာ အကြမ်းဖက် ဖန်ဆင်း စစ်ကော်မရှင် တပ်စွာ ဂျက်ဖိုက်တာ တစ် စီးန့ၣ် ကျောက်တော်မြို့နယ် ကုတ်ဖိုရွာန့ၣ် ကန်စာတောင် အနီးဝန်းကျင်ကို ဗုံးနှစ်လုံး လာချခလို့ အရှင်တိ အပါအဝင် ဒေသခံ အရပ်သားပြည်သူ ခုနစ်ယောက် သေဆုံးခရေပိုင် နောက်ထပ် အရှင် ခြောက် ယောက် အပါအဝင် 10 ကျော်မှာလေ့ ဒဏ်ရာ ရဟိခပါရေ။ ယင်းအတူ နိုဝင်ဘာလ 21 ရက်နေ့ နေခင်းမှာ စစ်ကော်မရှင် တပ်စွာ ဂျက်ဖိုက်တာန့ၣ် ကျွန်းတလီမြို့ အမှတ် 1 ရပ်ကွက်ကို ဗုံးနှစ်လုံး လာချခလို့ တွံတေလီမြို့ အမှတ် 1 ရပ်ကွက်က အရှင်တစ်ယောက် သေဆုံးလွားပြီးကေ ဒေသခံပြည်သူလေးယောက် ဒဏ်ရာရခပါသေးကေ နိုဝင်ဘာလ 25 ရက်နေ့ မွေးထာကလည်း ကျောက်ဖြူမြို့နယ် စံချုပ်တိုက်နယ် တောကြီးရောင်းရွာနဲ့ ရှော့ပြောင်းရွာကို စစ်ကော်မရှင်တပ်က ဂျက်ဖိုက်တာတစ်စီးနဲ့ ဗုံးလာချခလို့ စစ်ရှောင်အမျိုးသားတစ်ယောက် ဒဏ်ရာရခပါသေးကေ ယင်းတို့ နိုဝင်ဘာလ 26 ရက်နေ့ မွေးထာမှာ စစ်တွေအခြေစိုက် စကမ တပ်ရင်း 1 က ရသေ့တောင်မြို့နယ် မဇီကုန်းဘက်ကို လက်နက်ကြီးအလုံးရေ 10 ကျော် လှမ်းပစ်ခလို့ ရသေ့တောင်မြို့နယ် မဇီကုန်း ညောင်ပင်လယ်ရွာက အမျိုးသမီးတစ်ယောက်မှာ ဒဏ်ရာရခပါရေ။ ယင်းအပြင် ဒေဂု ရပ်ကွက်အတွင်းမှာ အကြမ်းဖက်ဖက်စစ် စစ်ကော်မရှင်တပ်စွာ ကျောက်ဖြူနဲ့ ဂွမြို့နယ်ရို့က ရပ်ရွာတိကို ဒရုန်း နေဗီတိကနေ လက်နက်ကြီးတိနဲ့ တရစပ် ပစ်ခတ်နေအပြင် စစ်တွေမြို့ဟိ တပ်စခန်းတိကလည်း ပုဏ္ဏားကျွန်း၊ ရသေ့တောင်နဲ့ ပေါက်တောမြို့နယ်ရို့က ရပ်ရွာတိကို လက်နက်ကြီးတိနဲ့ ပစ်ခတ်တိုက်ခိုက်မှုတိ ဆက်တိုက် ပြုလုပ်လို့ ဟိနေပါရေ။ အာရက္ခတပ်တော်နဲ့ ရင်ဆိုင်တိုက်ပွဲတိအတွင်း ခွဲခွဲလွန်အောင် ရှုံးနိမ့်နေကေ အကြမ်းဖက်စစ်ကော်မရှင်၏ ယခုပိုင်း အာရက္ခပြည်သူရို့အပေါ် အငြိုးတကြီးနဲ့ အကြမ်းဖက်တိုက်ခိုက်မှုတိကြောင့် ဒေသခံ အာရက္ခပြည်သူရို့အနေနဲ့ လွေခေါင်းရန်ကို အရင်ကထက်ပိုလို့ အထူးသတိထားကြဖို့ကို နိုဝင်ဘာလ 17 ရက်နေ့က ထုတ်ပြန်ရေ အာရက္ခတပ်တော်၏ စစ်ရေးသတင်း ထုတ်ပြန်ချက်ထဲမှာလည်း အသိပေးဖော်ပြထားပါသေးကေ။ ဆက်လက်ပြီးကေ ဘင်္ဂလားဒေ့ရှ်နိုင်ငံ နယ်ချုပ်စရီမှာ ဒိုင်းနဲ့အမျိုးသမီးသုံးယောက်ကို စစ်သွေးကြွ ARSA တပ်ဖွဲ့တိ အုပ်စုလိုက် လိင်ပိုင်းဆိုင်ရာ စော်ကားမှုတိ ပြုလုပ်ခပါရေ။ ဘင်္ဂလားဒေ့ရှ်နိုင်ငံ စစ်တကောင်းတောင်တန်းဒေသ ဘန်ဒရဘန်ခရိုင် နယ်ချုပ်စရီမြို့နယ်မှာ နိုဝင်ဘာလ 25 ရက်နေ့က အစ္စလာမ်စစ်သွေးကြွ ARSA အကြမ်းဖက်အဖွဲ့ဝင်တိစွာ ဒေသခံ ဒိုင်းနဲ့အမျိုးသမီးသုံးယောက်ကို ပြန်ပေးဆွဲပနာ အုပ်စုလိုက် လိင်ပိုင်းဆိုင်ရာ ညှဉ်းပန်းနှိပ်စက်မှုတိ ပြုလုပ်ခရေလို့ စစ်တကောင်းဒေသအခြေစိုက် Health Voice က နိုဝင်ဘာလ 26 ရက်နေ့မှာ ဖော်ပြထားပါရေ။ စစ်သွေးကြွ ARSA အကြမ်းဖက်အဖွဲ့ဝင်တိ၏ အုပ်စုလိုက် လိင်ပိုင်းဆိုင်ရာ စော်ကားစွာကို ခံခါရရေ ဒေသခံ ဒိုင်းနဲ့အမျိုးသမီးသုံးယောက်ကတော့က နယ်ချုပ်စရီမြို့နယ် ရီဂျူအပိုင် ဂိုမန်တိုရပ်ကွက် ဂါဂျာပိုနီယာရွာက အသက် 60၊ 45 နှစ်၊ 42 နှစ်အရွယ် အမျိုးသမီးသုံးယောက်ရို့ ဖြစ်ကြပါရေ။ စစ်တကောင်းတောင်တန်းဒေသ နယ်ချုပ်စရီမြို့နယ် ရီဂျူအပိုင် ဂိုမန်တိုရပ်ကွက် ဂါဂျာပိုနီယာရွာမှာ နေထိုင်ရေ ယင်းအမျိုးသမီးသုံးယောက်စွာ နိုဝင်ဘာလ 25 ရက်နေ့က ရွာ၏ အရှေ့ဘက် ကိုက် 200 အကွာမှာ ဟိရေ တူးမြောင်းမှာ ရေချိုးဖို့ ပြင်ဆင်နေကေအချိန် လက်နက်အပြည့်စုံ ကိုင်ဆောင်ထားရေ အစ္စလာမ်စစ်သွေးကြွ ARSA အကြမ်းဖက်အဖွဲ့ဝင် 10 ယောက် ရောက်လာပြီးကေ သူတို့သုံးယောက်ကို အတင်းအဓမ္မ ပြန်ပေးဆွဲ ဖမ်းဆီးလာရေလို့ Health Voice သတင်းမှာ ဖော်ပြထားစွာပါ။ ယင်းအတူ စစ်သွေးကြွ ARSA အကြမ်းဖက်အဖွဲ့ဝင်တိစွာ ယင်းအမျိုးသမီးသုံးယောက်ကို လက်ကို နောက်ပြန်ကြိုးချိတ်ပြီးကေ မျက်လုံးကို အဝတ်အမေစတိနဲ့ ဆေးပနာ တရပ်လုံး လိင်ပိုင်းဆိုင်ရာ ကိုယ်ထိလက်ရောက် စော်ကားစွာအပြင် ညှဉ်းပန်းနှိပ်စက်မှုတိ ပြုလုပ်ခရေလို့ ဆိုပါရေ။ ယင်းနောက်မှာတော့က သူတို့သုံးယောက်ကို ယင်းနေ့ညစာပိုင်းက ပြန်လွှတ်ပေးလိုက်တယ်လို့လည်း သိရပါရေ။ ဘင်္ဂလားဒေ့ရှ်နိုင်ငံမှာ အခြေစိုက်ထားရေ အစ္စလာမ်စစ်သွေးကြွ အစွန်းရောက် လက်နက်ကိုင် ARSA အဖွဲ့စွာ အာရက္ခဒေသဟိ ဘူးသီးတောင် မောင်တောမြို့နယ်ရို့က မွတ်စလင်မဟုတ်ရေ ဌာနေတိုင်းရင်းသား လူနည်းစုမျိုးနွယ်စုရို့အပေါ် ဖမ်းဆီးသတ်ဖြတ်စွာ၊ ပြန်ပေးဆွဲ ငွေညှိစွာ၊ အမျိုးသမီးရို့ကို အတင်းအဓမ္မ ပြုကျင့်စွာ၊ နေအိမ်တိကို မီးတိုက်စွာ စရေ အကြမ်းဖက်မှုမျိုးစုံ ကျူးလွန်လို့ ဟိနေအပြင် ဘင်္ဂလားဒေ့ရှ်နိုင်ငံဟိ စစ်တကောင်းတောင်တန်းဒေသတိမှာ နေထိုင်ရေ ဌာနေတိုင်းရင်းသား လူနည်းစုမျိုးနွယ်စုရို့အပေါ်လည်း ယင်းအတူ အကြမ်းဖက်မှုမျိုးစုံကို ကျူးလွန်လို့ ဟိနေကြောင်းလည်း သိဟိရပါရေ။ ဟုတ်ပါရေ မစဲသီနို ပြေပါ သတင်းတိဖက်ကနေ တင်းတိမြို့ဝင် စစ်ကော်မရှင်ဂိတ်ကို ချင်းညီနောင် သိမ်းပိုက်လိုက်ပါရေ။ ချင်းပြည်မြောက်ပိုင်းမှာ ဟိရေ တင်းတိမြို့ဝင်က စစ်ကော်မရှင်ဂိတ်တစ်ခုကို ချင်းညီနောင်တပ်ဖွဲ့တိက သိမ်းပိုက်လိုက်တယ်လို့ ချင်းညီနောင်အဖွဲ့ဝင် PDF ဇိုလန်က နိုဝင်ဘာ 28 ရက်နေ့မှာ သတင်းထုတ်ပြန်ထားပါရေ။ ထုတ်ပြန်ချက်မှာ တင်းတိမြို့ဝင်က crossover ၏ စိန်ပေါင်းနားမှာ တပ်စွဲထားရေ ခလရ 269 က စစ်ကော်မရှင်တပ်ဖွဲ့ဝင်တိနဲ့ ချင်းညီနောင်တပ်ဖွဲ့ဝင်ရို့စွာ နိုဝင်ဘာ 27 ရက်နေ့ မွေးထာ 8 နာရီက ပုံစပနာ ထိတွေ့တိုက်ပွဲ ဖြစ်ပွားခရေလို့ ဖော်ပြထားပါရေ။ ယင်းအပြင် တိုက်ခိုက်မှုတွင် ချင်းညီနောင်တပ်ဖွဲ့ဝင်တိက ထိခိုက်မရှိ ထိန်းချုပ်ခစွာ ဖြစ်ပြီးကေ လက်နက်ခဲယမ်းတချို့နဲ့ စစ်သုံးပန်းတချို့ကိုပါ ဖမ်းဆီးရမိခရေလို့ ဖော်ပြထားပနာ ဓာတ်ပုံပါ အချက်အလက်အရ စစ်သုံးပန်းနှစ်ယောက်ကိုပါ ဖမ်းဆီးထားစွာကို တွေ့ရပါရေ။ ယခုသိမ်းပိုက်လိုက်တေ တင်းတိမြို့ဝင်ဂိတ်ကို စစ်ကော်မရှင်တပ်စွာ မြို့တွင်း လူအဝင်အထွက် ထိန်းချုပ်ဖို့အတွက် ကြိုးပမ်းနေရေ ဂိတ်တစ်ခု ဖြစ်ပနာ ချင်းညီနောင်တပ်ဖွဲ့ဝင်ရို့က တဖန်ပြန်သိမ်းပိုက်လိုက်စွာ ဖြစ်တယ်လို့ ထုတ်ပြန်ချက်မှာ ဖော်ပြထားပါရေ။ ချင်းညီနောင်တပ်ဖွဲ့ဝင်ရို့စွာ ကုန်ခါရေ နိုဝင်ဘာ 18 ရက်နေ့ကလည်း တင်းတိင်မြို့ထဲက စစ်ရေးအရ အချက်အချာကျရေ ကနီတည် တပ်စခန်းကို တိုက်ခိုက်သိမ်းပိုက်ခစွာ ဖြစ်ပါရေ။ ဆက်လက်ပြီးကေ မောက်လဲပင် ကျားဖြန့်ဝင်းထဲမှာ နိုင်ငံပေါင်း 20 က လူဦးရေ 3000 နီးပါးကို တိဟိန်းခရေလို့ KNU က ထုတ်ပြန်လိုက်ပါရေ။ ထိုင်းမြန်မာနယ်စပ်ဟိ မြဝတီမြို့နယ်ထဲက မောက်လဲပင်ဟိ ကျားဖြန့်ဝင်းထဲမှာ မြန်မာပြည်သားအပါအဝင် နိုင်ငံပေါင်း 20 က လူဦးရေ 3000 နီးပါးကို စိစစ်တိဟိန်းခရေလို့ ကရင်အမျိုးသားအစည်းအရုံး KNU အွန်လိုင်းငွေလိမ်မှု ဆန့်ကျင်ရေးနဲ့ မူးယစ်ဆေးဝါး ထိန်းချုပ်ရေး ဗဟိုအဖွဲ့က နိုဝင်ဘာ 27 ရက်နေ့မှာ ထုတ်ပြန်ထားပါရေ။ ထုတ်ပြန်ချက်တွင် ဒီမိုကရက်တစ်ကရင်အကျိုးပြုတပ်မတော် DKBA အကာအကွယ်အောက်မှာ လည်ပတ်နေဝေ အွန်လိုင်းငွေလိမ်လုပ်ငန်း ကျားဖြန့် ခန်းဝင်တစ်ခုကို KNU က တိဟိန်းခရေလို့ နိုဝင်ဘာ 25 ရက်နေ့ကနေ 27 ရက်နေ့ထိ ထုတ်ပြန်ခပြီးကေ KNU မြေပြင်အဖွဲ့၏ စာရင်းကောက်ယူမှုအရ မြန်မာအပါအဝင် နိုင်ငံပေါင်း 20 က လူဦးရေ 2841 ယောက်ကို စိစစ်နိုင်ခရေလို့ ဖော်ပြထားပါရေ။ ယွန်းထဲမှာ တရုတ်နိုင်ငံသား 565 ယောက်၊ လာအိုနိုင်ငံသား 13 ယောက်၊ ဗီယက်နမ်နိုင်ငံသား 26 ယောက်၊ စုစုပေါင်း 295 ယောက်ကို ထိုင်းအာဏာပိုင်တိက မဲခေါင်နိုင်ငံသို့ လွှဲပြောင်းပေးခရေလို့ ဆိုပါရေ။ နိုဝင်ဘာ 27 ရက်နေ့ ညစာ 8 နာရီက ကျားဖြန့်ခန်းဝင်ကနေ လွတ်မြောက်လာရေ အလုပ်သမား 400 နီးပါးစွာ ထိုင်းမြန်မာနယ်ခြား မဲသရောင်ဘေးမှာ သောင်တင်နေပြီးကေ လူသားချင်းစာနာမှုအကူအညီတိ လိုအပ်နေရေလို့ KNU က အသိပေးထားပါရေ။ ဟုတ်ပါရေ မမေယုစံ၊ ခုတစ်ခါမှာတော့ အားကစားသတင်းတိဘက်သို့ အလှည့်ပေးကေပါမယ်။ ကာတာနိုင်ငံမှာ ကျင်းပရေ FIFA U17 ကမ္ဘာ့ဖလား ချန်ပီယံဆုကို ပေါ်တူဂီလူငယ်အသင်း ရဟိန်းလိုက်ပါရေ။ FIFA U17 ကမ္ဘာ့ဖလားပြိုင်ပွဲကို ကာတာနိုင်ငံ ဒိုဟာမြို့မှာ နိုဝင်ဘာလ 27 ရက်နေ့က ကျင်းပခရေ ဗိုလ်လုပွဲ ပွဲစဉ်မှာ ပေါ်တူဂီလူငယ်အသင်းက ဩစတြီးယားအသင်းကို 1 ဂိုး ဂိုးမရှိနဲ့ အနိုင်ယူခပြီးကေ U17 ကမ္ဘာ့ဖလား ချန်ပီယံဆုကို ပထမဆုံးအကြိမ် ပြန်ရဟိန်းခပါရေ။ FIFA U17 ကမ္ဘာ့ဖလား ဗိုလ်လုပွဲစဉ်ကို ခါလီဖာ အပြည်ပြည်ဆိုင်ရာ အားကစားကွင်းမှာ ယှဉ်ပြိုင်ခစွာ ဖြစ်ပြီးကေ ပေါ်တူဂီလူငယ်အသင်းအတွက် ထိပ်တန်းကစားသမား ဂါဘရီယယ်က အနိုင်ဂိုးကို သွင်းယူပေးခစွာ ဖြစ်ပါရေ။ ပွဲစဉ်တစ်လျှောက် အကောင်းဆုံးကစားသမားဆုကို ပေါ်တူဂီကွင်းလယ် တိုက်စစ်ကစားသမား မာတီယက်စ် မီဒီက ရဟိန်းခပြီးကေ ဂိုးသမားအကောင်းဆုံးဆုကို ပေါ်တူဂီဂိုးသမား ရိုမာရီယို ကွန်ညာက ရဟိန်းခပြီးန ဂိုးသွင်းအများဆုံးဆုကိုတော့ခ ဩစတြီးယားတိုက်စစ်မှူး ဂျိုဟန်နက်စ် မိုဆာက ရဟိန်းခပါရေ။ U17 ကမ္ဘာ့ဖလားပြိုင်ပွဲ အကြိမ် 20 မြောက်ပြိုင်ပွဲမှာ ပြိုင်ပွဲဝင်အသင်း 48 သင်းအထိ တွန်းလှန်ထားစွာ ဖြစ်ပြီးန ပထမဆုံးအကြိမ် ပြန်ပြိုင်လေ့ခစွာ ဖြစ်ပါရေ။ ဟုတ်ပါရေ၊ ဒီနေ့အတွက် သတင်းတိကိုတော့ခ ကျွန်တော်ညီမနှစ်ယောက်က တာဝန်ယူတင်ဆက်ပေးခခဲ့စွာ ဖြစ်ပါရေ။ အကျွန်တော် Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွတ်ထား 8 နာရီနဲ့ ညစာ 8 နာရီတို့မှာ Telegram Channel အပြင် YouTube, Facebook, website တို့မှာလည်း ဝင်ရောက် ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Princess Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ။ အရိုက်က ပြည်သူပြည်သား မိဘ ညီအစ်ကိုမောင်နှမအပေါင်းတို့ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတွေကနေ အမြန်ဆုံး လွတ်မြောက်နိုင်ကြပါစေလို့ အကျွန်တော် Arakan Princess Media ညီအစ်ကိုမောင်နှမတွေက ဆုမွန်ကောင်း တောင်းပေးလိုက်ပါရေ။ နားထောင်ပေးကြတဲ့အတွက်လည်း ကျေးဇူးအများကြီးတင်ပါတယ်။